ଆରେ ବାବୁ, ତୁମେ ତିନିଟା ତ ତୁମର ଘରର କଥା ନାଇଁ ଜାନ, ବାକି କଥା ତୁମେ କାଣା ଜାନବ? ଆସନ୍ତା 28 ତାରିଖ ନୁ 2 ତାରିଖ ତକ ପଦମପୁରରେ ଦୁର୍ଗା ପୂଜା ହେବା, ତୁମେ ସୋର ପେଇଛ? ନାଇଁ। ମଲ, ଲୋକ ଠୁଲ, କାଁ କାଁ ପ୍ରୋଗ୍ରାମ ହେବା ଯେ ସବୁ କଥା କହେମି। ଆସନ୍ତା 28 ତାରିଖ ନୁ 2 ତାରିଖ ତକ ପଦମପୁରରେ ମା ଦୁର୍ଗାଙ୍କର ପୂଜା ହେବା। 28 ତାରିଖକେ ମା ଜଗତ ଜନନୀ ଦୁର୍ଗାଙ୍କର ପୂଜା ହେବା। ଭାଇମାନେ, 29 ତାରିଖକେ ରାବଣ ଦରବାର ଏବଂ ଦଣ୍ଡ ନୃତ୍ୟ ହେବା। ଆରୁ ମା ଇଷ୍ଟଦେବୀ ମେଲୋଡି ଗ୍ରୁପ, ଉମାକାନ୍ତ ବାରିକ ଏଣ୍ଡ ଟିମ୍, ତାକର ଅର୍କେଷ୍ଟ୍ରା ହେବା। ଆରୁ 30 ତାରିଖ ରାବଣ ଦରବାର ଆରୁ ସାଂସ୍କୃତିକ କାର୍ଯ୍ୟକ୍ରମ, ଆରୁ ଜଟଲାର ଅପେରା ଏବଂ କୁଷ୍ଠଗୁରୁ କୁସନପୁରୀ। ଇ ସବୁ ଗୁଟେ ଦିନେ ହେବା? ହଁ ରେ, 30 ତାରିଖ କେ ହେବା। ଆରୁ 1 ତାରିଖ କାଁ ବୋଲସନ୍ ଯେ ରାବଣ ଦରବାର, ଆରୁ ସାଂସ୍କୃତିକ କାର୍ଯ୍ୟକ୍ରମ ଆରୁ କଲାଜୀବୀ ବରଗଡ଼। ଇ କଲାଜୀବୀ ବେଲେ କାଣା? କଲାଜୀବୀ ବେଲେ ଅର୍କେଷ୍ଟ୍ରା ଗୋ, ପଦ୍ମଶ୍ରୀ ଖଟେଇ ଓ ତାକର ଟିମ୍। କିଛି ନାଇଁ ଜାନୁ ଯେ, ଆମେ ତ ଗାଁ ଯାକର ଦେଖି ଯିମୁ ବାବୁ। ହଏ ଯେ, ମୁଇଁ ତାର ମାନେ ଆର୍ ଗୁଟେ କଥା ପଚରାମି ବୋଲୁଥିଲି, 2 ତାରିଖେ କାଁ କାଣା ହେବା? ତମେ କିଛି ସୋର ନାଇଁ ପାଇ? ହଁ। ଏ, ତୁଇ କଲା କଲା ଥାତ ରେ କେଚୋ ମଡ଼ିଆ, ତୁଇ ଏନ୍ତା କଥା କହେଲେ କିନି ମୋର୍ ମାଇଣ୍ଡ ଖରାପ ହେଇଯାସି। ହେକୁତି ଭଜିଆ ଦଉଛନ୍, ଖାଇବୁ ଯା। 2 ତାରିଖେ ଚାନ୍ଦମାରି, ଆରୁ ରାମ ରାବଣ ପ୍ରସେସନ। ଇବା, ହେନ୍ତା କେଁ? ଆମେ ସମସ୍ତେ ଦେଖିଯିମୁ ହେନ୍ତା ତୁ ବାବୁରେ। ଆରୁ ରାବଣ ପୁଡ଼ି ଆର୍ ଫଟକା ଧମାକା ବି ହେବା। ଆର୍ କାଁ କାଣା ହେବା ଯେ କହ? ଆରୁ ଅର୍କେଷ୍ଟ୍ରା ସରଗମ ସିତାରା, ଆଶିଷ କୁମ୍ଭାର ଦାଦା ଏଣ୍ଡ ତାକର ଟିମ୍। ପୁରା ଧୁଆଁ ହେଇଯିମା। ଆର୍ ଗୁଟେ କଥା ଦେଖ ତ, ପାସରି ଦଉଥିଲି ଯେ ଟାଉନ କ୍ଲବ ଠାନେ ଡେଲି କଲା କୁଞ୍ଜ ହେବା, ଆରୁ ଅଶୋକ ଫିଲ୍ଡ ନ ମୀନା ବଜାର ଲାଗବା। ଆରୁ 3 ତାରିଖକେ ପ୍ରସେସନ। ଭଜିଆ ଭୁଜି ବନେଇଛ ଭେଲ? ହଏ ହୋ, ଭଜିଆ କେନ୍ତା ନାଇଁ ବନାତୁ, ଏତେ ଲୋକ ଠୁଲ କରିଛୁଁ ଆରୁ। ଚାଲ, ନାସ୍ତା କରବ ଚାଲ। ଇ ବାବୁ ମରିଗଲି ନ, ସେଦିନ ଲୁଭେ ଭଜିଆ ଭୋଗଲେ।